32, 32 एमएम। 32 एमएम वाला एल बना हुआ था। अभी कल परसों नरसों दिखाना इधर, ये वाला ये। अभी इनमें पानी भर गया, कल परसों मशीन आने वाला बोलता है, मशीन से पानी को तारेगा, बाहर निकालेगा, फिर मशीन का वो फाउंडेशन लगाने के लिए शुरू करना पड़ता है, कल परसों मशीन आने वाला बोलता है। Okay, thank you सबको, जुले, नमस्ते, सत श्री अकाल। भाई साहब, आप क्या कहना चाहते हो इस ब्रिज के बारे में? ཡ་ལེ་དག་ས་ཡིན་ན་ཆུ་གང་ཟེར་ནོག་ཡ། ད་དུ་ཐོ་རེས་མི་ཤིན་ལེབ་ཅ་ལོ་མི་ཤིན་ཕང་ཆུ་གང་ཟེར་ནས་ཡ་ཆུ་ཆ་ནོག་ཡ། Bye bye. सिर सिर सिर, शाबाश शाबाश शाबाश। Very good, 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 very good. གཟིགས་མོ་པ་ལྷན་རྒྱས་ལ་ཇུ་ལེ་ནང་བཀྲ་ཤིས་བདེ་ལེགས་པོ། ཉེ་ཞ་བི་ཌིའོ་གཟིགས་མཁན་ཚང་མ་གཟིགས་མོ་པ་ཚང་མ་ལ་བཀྲ་ཤིས་བདེ་ལེགས། འདི་ལུང་པའི་ནང་ན་ཆུ་འགྲུབ་ཡིན་ན་ར་ལ་ཀུང་གི་ཆུ་འདི་ན་ཡོང་ནོག། འོ་མང་སི་ཆུ་ཡོང་ནོག། དེ་ནས་འོ་མ་ཆུ་ཟེར་ནོག་ལེ། ཀྲོལ་ཀྲོལ་ལེ་ཆུ་ལ། དེ་ནས་ཆུ་མང་པོ་འདུག། ཆུའི་སྐོར་ལ་དག་ས་ཙ་པིག་ཞིག་ན་ང་གཟིགས་འབུལ་ལ་ཉེ་ཞ་ཚང་ལ་བརྙན་ཐུང་ཅིག་གཟིགས་འབུལ་ལ་ཕུལ་ཡིན། དག་ས་ཨི་ཀེ་ལེབ་སྔན་མ་དེ་ཁོང་ཨེ་ཁང་པ་ཁང་བུ་ཡ་རེ་ཁང་པ་ཁང་བུ་གཉིས་གསུམ་ཅིག་ནོག། དེ་ཁོང་ཅིག་ཅིག་ར་ལུག་ཚང་ཕི་ལོག་བོར་འདུག་ཡ་ལེ། ཇ་ལི་དག་ས་ཡང་ཡར་ལ་ལེ་ཁྱི་ཤིག་བི་ཤིག་ཟེར་ཁན་ཡོང་ཆེན་པ་ཁྱི་ཤིག་ད་ཉེ་ཞ་པ་ཏ་མེ་ཁྱི་ཤིག་དགོས་ན་ཡང་ང་ཁུར་ཁྱོང་ཡ་ལེ། ཉེ་ཞ་ང་ད་ལེ་ཅིག་ཅིག་གཉིས་ཤིག་ཏང་ཁུར་ཁྱོང་ཤག། ཁྱི་ཤིག་ཅིག་ཡ་ལེ། མི་ན་གཉིས་ཚ་ད་མི་ན་གཉིས་ལ་མང་པོ་ཆག་པ་ཡ། དེ་ཕེ་ཁྱི་ཤིག་ཁྱོང་ཁྱི་ཤིག་གཉིས་ཚ་ད་པ་ཡ་ལེ། ཡ་དེ་ནས་དེ་གའི་ལེ་བེར་ད་ཁོང་ལམ་ཅོ་ཁན་ཁྲི་ཀ་དར་ཚང་མས་ཨ་ཟུག་ཚང་མ་ཨ་ནང་ཚང་མ་ཡང་འདུག་སེ་གཟིམས་སེ་འདུག། དག་ས་དང་ད་མ་ལངས་སོ་ཡ་ལེ། ད་གཅིག་པ་ཟེར་ཧོ་ཉི་མ་ཚེ་ལ་ཆུ་ཚོད་ལྔ་ལེ་ནོག་ཡ་ལེ། ཡ་དེ་ནས་དེ་ག་ན་ཡང་ནང་ཅིག་ཅིག་ན་ནིང་ཅིག་ཡོད་མི་འདུག། ཁང་པ་ཁང་བུ་ཡང་ཡོག་ཐོག་པོ་གྲུབ་ཚར་འདུག་ཡ་ལེ། མི་གསུམ་བཞི་ལྔ་གི་འདུག་ཡ་ལེ། དེ་དེ་ག་གསུམ་བཞི་གྲུབ་འདུག་ཡ་ལེ། དེ་ནས་ཁོང་མགྱོགས་པ་ཡང་ཁང་པ་ཁང་བུ་བེ་ཅ་ནང་མི་གྲོང་པ་ལྔ་དྲུག་བདུན་ཚོགས་པ་ཆ་ཆེ་ལ་དེར་ཆེར་ཡ་ལེ། ཡ་དེ་ནས་ཉེ་ཞ་གཟིགས་མོ་པ་ལྷན་རྒྱས་ལ་ཨི་ག་ཧ་ལི་པེད་གོ་རོ་ནི་རོ་ཡ་ལེ། ཡ་གཟིགས་ཚ་ད་དེ་ནས་ལོ་མང་པོ་ཞིག་ན་ཕར་ན་རྩིག་སེ་ན་ནང་ཚོགས་པ་མ་འགྲུབ་པ་འདུག་ཡ་ལེ། དེ་ནས་ཡུ་ས་རྐང་དང་ཆ་དེ་རུང་དེ་སི་མེན་དང་ཆ་དེ་རུང་ཕལ་ཞང་རིང་ཙམ་ཞིག་དོ་ང་དེ་ཁྱེན་ས་ཚར་པེག་མེད། ཡིན་ནང་དེ་དུས་ཚོད་དེ་ཊེམ་ནང་བཞིན་དེ་འགྲུབ་དགོས་ཤེས་ཁག་ཅན་ཀྱག་ཡ་ལེ། དེ་མ་དག་ས་ཚོགས་པ་མ་འགྲུབ་པ་འདུག། ཉེ་ཞ་གཟིགས་མོ་པ་ཚང་མ་གཟིགས་ས་མཛད། དག་ས་ཨི་ཀ་ཨི་ཟུག་ཞིག་ཧ་ལི་པེད་གོ་རོ་ལོ་གཉིས་གསུམ་ཞིག་སོང་སེ་ནོག། དག་ས་ལམ་སླེབས་སེ་ནོག། ད་ཤག་མ་ཁྱོང་ན་པེ་མ་ཁྱོང་ན་སི་མེན་ཁྱོང་ན་ཐབས་ལམ་མ་བདེ་མོ། སྔན་མ་དེ་ནས་མུ་ཡི་ག་སྐྱ་ག་ཡ་ལེ། ད་རང་ང་འགྲུབ་ན་འགྲུབ་ཆ་སོགས་ཅོ་དག་ས་ནི་ཅོ་ཁན་ཅིག་མི་ནུག་ཡ་ལེ། སི་མེན་ཅིག་གི་ཤག་མེག་སི་མེན་ནི་ཅ་འདུག་ཡ། ང་དུན་ནས་དང་མ་སོང་བས་ཅི་བ་ཟེར་ན་ཁོ་གཞན་མེ་ཅ་ལ་ཡི་ག་དུན་ནས་ཅང་ཅ་ང་ཅང་ང་ཟུག་ཤི་མེ་ཀྱག་ཡིན་ནང་ཤག་མ་པེ་མ་ཁྱོངས་འདུག། དེ་ནས་སི་མེན་ཁྱོངས་སིན་ཅ་འདུག་ཨ་ཀ་དར་པར་སྐབས་འདུག། ཊི་པར་རང་བོ་རེ་མ་ཅིག་སོང་སེ་ཡིན་ཟེར་འདུག་ཡ་ལེ། ཊི་པར་པོ་བོ་རེ་ལྡེ་གཅིག་གཉིས་ཤིག་ཙམ་ཞིག་སོང་སེ་ཡིན་འདུག་ཞིག་ཟེར་འདུག་ཡ་ལེ། ཁོང་ལེ་བེར་ཁུ་ར་ཊི་སྟངས་པིན་ཡ་ལ་ཆོ་ག་རེ་འདུག་པ། ཁོང་ཊི་པར་ནས་ཡག་ཞིག་བོར་འདུག་ལོ་ཡ་ལེ། དེ་ནས་དུ་དུས་ཚོད་དུ་ཙམ་ཞིག་ཡོད་ཊེམ་གོར་མེན་གཞུང་གོར་མེན་ནས་ ལོ་གཅིག་གི་ཕི་ཡ་ཡིན་ན་ལོ་གཉིས་སི་ཕི་ཡ་གསུམ་མི་ཕི་ཡ་དེ་ནང་བཞིན་དེ་དུས་ཚོད་ཕི་ཡ་འགྲུབ་དགོས་ཤེས་ཁག་ཅན་ཀྱག་ཡ་ལེ། དེ་ཁྲི་ཀ་ཚང་མས་ཡང་ཡོམ་རོ་ལ་ཆོས་ས་ན་ཏྲེམ་ཏྲེམ་ཡང་འགྲུབ་ཆ་ཞིག་དེ་འཆར་གཞི་ཡོད་འགྲོ་པ་ལ་ནིང་ཅིག་ཡོད་འགྲོ་ལོ་གཉིས་ཡང་འགྲུབ་ཆ་ལོ་གསུམ་ཡང་འགྲུབ་ཆ་དོ་མགྱོགས་པ་འགྲུབ་དགོས་ཤེས་ཁག་ཅན་ཀྱག་ཡ་ལེ། ཡ་དེ་རེ་གཟིགས་མོ་པ་ཚང་མ་ཡ་དག་ས་གཟིགས་ས་མཛད། དེ་ནས་ཨ་སྒོ་ན་ཡ་དར་ཅིག་ཐོག་ལོ་དར་ཡོང་སའི་ལུང་པའི་མ་སྒོ་ཡ་རྒྱབ་པོ་ན་ལ་རྒྱབ་པོ་ན་འཐུང་ཆུ་མཇལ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 ་ནལ་ནལ་ཟེར་མཁན་པོ་ཁྱོངས་སེ་ནོག་ལེ། ཡ་ཇུ་ལེ། དེ་ནོར་འཁྲུལ་ཡོད་ན་ནི་ང་དགོངས་པ་སལ་ལ་མཛད་ཇུ་ལེ། ཡ་རི་སྟོད་དུ་འདི་ལུང་པའང་ཅིག་ཆེན་ཙམ་པ་ད་ང་དེང་དྲན་མ་ཐོབ། ཡང་རྟིང་མ་གཟའ་ལྷག་པའི་ཞག་ཅིག་ང་དེ་ནས་ཡི་ལུང་པའི་ཕུ་ཚུགས་པ་བི་ཌིའོ་བརྙན་ཐུང་ཅིག་ཉེ་ཞ་གཟིགས་འབུལ་ལ་ཕུལ་ལེན། ཡང་ན་ནི་ང་ཡི་ལུས་ལུང་པ་ཧལ་ཧལ་པི་བ་འགོ་ཚུགས་པ་ཆེན། དེ་རིང་ང་འདུག་ས་ན་ཡང་ང་ཡང་ལས་ཆ་དགོས་ཤ་ཞིག་ཁག་ཅན་ཅིག་ཡོད། ཁག་ཅན་མང་པོ་ཁག་ཅན་ཡོད་ཡ་ལེ། དེ་ནས་གཟིགས་མོ་པ་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་པོ་འཕྲོད། ཉེ་ཞ་ཚང་མ་སབ་སི་ཀ་རབ་མཛད་ཤེར་མཛད་ཇུ་ལེ།